ନମସ୍କାର, ମୁଇଁ ସତ୍ୟବାନ ପନକା। ଇମା ଆଜ୍ଞା ତିଲକ ଡମ୍କେ ଅଧିକ ଉତ୍ପାତ ହେଇସିଛେ, ଜାଗା ଡରା ହେଇସିଛେ। ତୋର୍ ଦିନେ କେ ମୋର୍ ଦିନେ କେ ସି। ଡକ୍ଟର ରବିଶ, ତୁ ୟାଲେ ଜିଉ ରବିଶ, ନାଇଁ ୟାଲେ ମୁଇଁ ଜିଉ ରବି। ତୋର୍ ଲାଷ୍ଟ ଫାଇନାଲ ଡେଟ୍ ଖେଟି ଆଇଲା ଏବେ, ଇତାଲେ ହେଲା 5-6 ବାର ହେଇଗଲା, ଅବର୍ ଅଧିକ ଆର୍ ଜାଗା ଡରାଇକେ ନାଇଁ ସକିସ୍। ପଟା ଆଛେ, ପଟା ଆଛେ ବୋଲତେ ରହିସ୍, ଅବର୍ ତୋର୍ ପଟା କେ କତ ସେଣ୍ଟ ଆଛେ ଦକାଇବିସ୍। 5 ସେଣ୍ଟ ଆଛେ କି 6 ସେଣ୍ଟ ଆଛେ, ସବୁ ଦକାଇବିସ୍। କୋନ୍ତି ଯାଉଆସ୍, RI ଲଗେ ଯାଉଆସ୍ କି ତହସିଲ ଅଫିସ ଯିବିସ୍, କୋନ୍ତି ଯିବିସ୍, ଆଇତି ଦକାଇବିସ୍ ହେଲା। ଗଞ୍ଚା ଆଉରି ତିଲକ, ତିଲକ ତ ଦକ, ତୁ ଏକଲା ପିଲା ଆଏ ଦକରେ। ଏକଲା ପିଲା ଆଏ, ଜୀବନ କେ ତୋକ ଡରି କରରା। ତୋ ଜୀବନ ଯଦି ଦରକାର ନି ଆଏ ବୋଲେ ଦକ, ତୋର ପାଞ୍ଚଟା ପିଲା ଟୋକି ପନ୍ ଦକ, ଭିକାରୀ ମା ହେଇକରି ମରବାଏ ଦକ। ଚାଟି ମଚି ହେଇକରି ମରବାଏ, ଫୁଟପାଥ ଯିବାଏ। ତୋର ଅବସ୍ଥା କସନ୍ ହେସି, ମୁଇଁ ଆଏ ଦକିରା। ଭିଡିଓ ଗୋଟେ କାର ଦକ, ଦକଲିସ୍ ବୋଲେ ଜାନବିସ୍। କାର ପିଲା ଆଏ ବୋଲେ ଜାନବିସ୍ ଗୋଟେ କାର। କେବେ ଏମିତି ଲଢ଼େଇ ନାଇଁ ରେ, ସସନ ଲଢ଼େଇ ହେସି। ଅବର୍ ଜାନବିସ୍, ଭିଡିଓ ଗୋଟେ କାର ଦକି ଦିରା। ଫାଷ୍ଟ ଟାଇମ୍ ଆଏ।